ໄປທາງນັ້ນນະ. ເອົາມາປິດຫ້ອງນ້ຳເລີຍບໍ່? ແມ່ນ ໃຫ້ຫຼັງຄາມັນຕົງກັນເລີຍນະ. ຊີ້ເລີຍ. 2 ແມັດ 2 ແມັດ. ຮອບມາພີ້ເລີຍເນາະ. ຮອບເລີຍບໍ່? ເອົາ ໄປຊັ້ນບໍ່ນ້ອງແຕ? ເອົາແບບນັ້ນບໍ່? ໄດ້ເບິດ. ມອງເຫັນເນາະ. ໄດ້ເບິດ. ສະບາຍດີເດີບ່າວຈ້ອຍ. ສະບາຍດີ ສະບາຍດີ ສະບາຍດີ. ທາງນັ້ນກໍກ້ອງ ທາງນັ້ນກໍກ້ອງຊີ້ໃສ່ກັນຢູ່. ຈະໄດ້ເຫັນເຫັນບໍ່? ຢາກໃຫ້ຖ່າຍ ຈ້ອຍນະ ຈະຖ່າຍໝູ່ນະ. ຖ່າຍມືແບບຖ່າຍເບື້ອງຫຼັງກັນເດ້. ນ້ອງຕຸກ ມີໃຈຢູ່ບໍ່ນີ້ນ້ອງແຕ? ກາບທັກທາຍສະບາຍດີເດີພີ່ນ້ອງເດີເນາະ ສະບາຍດີພໍ່ແມ່ພີ່ນ້ອງ FC ເບິດສູ່ຄູ່ສູ່ຄົນພີ່ນ້ອງເອີຍເນາະ ບໍ່ວ່າຊິຢູ່ໃນ ແລະກະຕ່າງປະເທດພີ່ນ້ອງເອີຍເນາະ. ໂອ້ ທາງເຮືອນຂອງທາງນ້ອງໂອພີ່ນ້ອງເນາະ ສາວແດງອອກຕັງພີ່ນ້ອງເອີຍ ທີ່ວ່າເພິ່ນທາເສົາເປັນທີ່ຮຽບຮ້ອຍແລ້ວບາດນີ້ເນາະ. ກໍມາຫາທາງນ້ອງຕຸກນ້ອງແຕເພິ່ນກ່ອນ. ບໍ່ໄດ້ໄຫ້ຕິຄືນນີ້? ຍັງໄຫ້ ໄຫ້ຄິດຮອດຜົວບໍ່? ເດີ ສະບາຍດີ ສະບາຍດີເດີ. ໄຫ້ຄືເກົ່າຢູ່. ເອົ້າ ສະບາຍດີ ສະບາຍດີທາງພໍ່ແພດ. ສະບາຍດີ ສະບາຍດີນ້ອງໂອ. ຕຸກ ໄຫ້ຄືເກົ່າລາວວ່າ ໄຫ້ຄິດຮອດຜົວ. ເລີຍເນາະ ເປັນໜ້ອຍໄປຊັກເສື້ອ. ໂອ້ຍເນາະ ດີກັນພີ່ນ້ອງເອີຍ. ສະບາຍດີໜຸ່ມໂອ. ແລ້ວບໍ່ເອີຍ ສະບາຍດີ ສະບາຍດີ. ພໍ່ແມ່ນມາຕັ້ງພຸ້ນ ກຸບງາມແທ້. ມັນກຸບຄືໃດ ເກັບເອົາໃນທາງກິນ. ມາຕັ້ງທີ່ກ່ອນ ແທກກໍໄດ້. ກຸບບັງໜ້າ. ວ້າວ ມັນກໍໂພດ ຄືມາຜູ້ດຽວວ່ະ. ອ້າວ ເອົາແລ້ວບາດນີ້ ຈະໄດ້ເຮົາຄຽດ ເຮົາເມືອແລ້ວເຈົ້ານີ້. ເມືອໂລດ. ຢູ່ເມືອໃດ. ເນາະ. ໂອ້ ໂອ້ ກິນມາມ່າ ກິນໝີ່ ກິນເຂົ້າປຸ້ນ ມີເສັ້ນໝີ່. ນັ້ນໆໆ. ໃຊ່ບໍ່ຈ່ອຍ? ບໍ່ຈ່ອຍ ພຸ້ນ ໄລ່ເຂົ້າມາ. ກຳລັງພາກິນເຂົ້າເນາະ ເຂົ້າທ່ຽງ. ຈາກຕະຫຼາດເຄື່ອນທີ່ກໍດຽວເນາະ ມາຈັກໜ້ອຍມາອີກໄດ້ຄັນໜຶ່ງ. ມີສາມຄັນໜຶ່ງ. ໂອ້ ສາມຄັນເລີຍເນາະ ແຕ່ລະມື້ນີ້ ສອງສາມຄັນເຂົ້າມາ. ແລ້ວໜຽວຊັ້ນ. ຄືວ່າແຫຼະພີ່ນ້ອງເອີຍເນາະ. ຕຸກເອີຍ ຕຸກເອີຍ ກິນໄດ້ໄໝ ຕຸກເອີຍ. ພໍ່ແພກໍຊິປ່ຽນອາຊີບ ເຮັດຕະຫຼາດເຄື່ອນທີ່ມາເລາະນຳບໍ່? ແມ່ນບໍ່ແພດ? ເອົາມາປະຈຳຢູ່ນີ້ເນາະ. ເອົາປະຈຳຢູ່ນີ້. ພໍ່ແພດມາມີແຕ່ຄົນເຊັນ. ເອົາເຮີ້ຍ ລຸກພໍ່ແພດ ຖ່າຍໄດ້. ນ້ຳມັນກໍບໍ່ໄດ້ເລີຍນະ. ຮູ້ຈັກກັນຢູ່ຕິບໍ່? ເອີ ຮູ້ຈັກກັນແລ້ວເຊັນຢ່າງດຽວບໍ່? ບໍ່ມີທຶນຊື້ ແລ້ວເມຍບໍ່ໃຫ້ອອກ ບໍ່ໃຫ້ອອກຈາກບ້ານຊ້ຳ. ບໍ່ຮອດສາມມື້ ຊ້ຳມື້ດຽວ ເນາະ. ຕັ້ງແຕ່ ມານີ້ເອົາເບິດ. ເຊັນເດີ ເຊັນເດີ ເຊັນເບິດ ບໍ່ແຮງແລ້ວ. ຜູ້ໃດກໍເຊັນ ເຊັນໜ້ອຍບໍ່ເຊັນໄດ້ ເຊັນຫຼາຍໆໂລດ. ເອົາເບິດນະ ເມົາເບິດ. ເຊັນຜູ້ສາມສີ່ຖົງເລີຍ ເຢາະ ໝົດແລ້ວ ກຳໄລ ທຶນຫາຍ. ທຶນຫາຍກຳໄລໝົດເນາະ. ຄືນັ່ງເປັນຫົວເປັນຊາຍ. ໂອ້ ເພິ່ນ ມັນເປັນແນວໃດແນວນີ້ນະ? ກິນແລ້ວ ນ້ອງໂອ ຄືເປັນຫົວເປັນຫາງແທ້. ແນວໃດ? ສະບາຍດີ. ໂອ້ໂຫ ບໍ່ໄດ້ ບໍ່ເອົາລົງ. ເອີ ບໍ່ເອົາ ບໍ່ເອົາ. ນີ້ ບໍ່ຈ່ອຍກໍບໍ່ນະ. ຮະ? ບໍ່ເລົ່າວ່າຈັ່ງໃດກໍ ຊື້ນ້ຳໃຫ້ຊ່າງ. ໂອ້ ເລີຍ ອອກມາ 3 ແມັດ. ອອກຈັກໜ້ອຍໄປຫາໝໍລາວວ່າຊັ້ນ. ບໍ່ໃຊ່ ບໍ່ເປັນ ບໍ່ແມ່ນ ເວົ້າຫຍັງ ແຈ້ງຂ່າວດີອີກແລ້ວ. ນີ້ຄືດີໆ ດີໆ ຕິ. ເຈົ້າແຈ້ງຂ່າວດີບໍ່? ແມ່ນ ໆ ເຈົ້າເຮັດຫຍັງມາ? ນ້ອງແຕວ່າພີ່ກໍຍັງຈັກນະ. ນ້ອງແຕ ນ້ອງແຕ ມື້ນີ້ ໄປໆ ຊັ້ນເນາະ. ບໍ່ແມ່ນຊິແຈ້ງຂ່າວດີນີ້. ແຈ້ງແລ້ວ ແຈ້ງແລ້ວ ແຈ້ງອີກ ແຈ້ງອີກ. ຂ້ອຍຍັງບໍ່ໄດ້ຢູ່ໃນເຫດການ. ເອົາໆ ຕຸ້ມກໍໄດ້ ແຈ້ງທີດຽວເລີຍບາດນີ້ເນາະ. ແຈ້ງຂ່າວດີ. ເອົາ ແຈ້ງ ແຈ້ງ ເລີຍກໍແລ້ວກັນ. ເອົາ ພໍດີວ່າມີຜູ້ຫຼັກຜູ້ໃຫຍ່ເພິ່ນກໍຝາກເງິນມາແລ້ວຫັ້ນນະ. ໂອ້ ເປັນຈຳນວນເງິນ 9,000 ບາດ. 9,000 ບາດ. ແລ້ວ ຊິມາເຮັດຫຍັງ? ເພິ່ນຈະເອົາມາປູກະໂຫຼໃຫ້ນ້ອງແຕ. ໂອ້ ແລ້ວກໍມາຕໍ່ເຕີມໂຕນີ້ແດ່. ຕໍ່ເຕີມໂຕນີ້ເລີຍ. ແມ່ນ ປົກເລີຍຫຼັງຄາຫ້ອງນ້ຳນີ້. ໂອ້ ຄືຕອນນີ້ລະຫວ່າງຫ້ອງນ້ຳກັບເສົານີ້ກໍປະມານ 2 ແມັດເນາະ ພໍ່ແພດເນາະ. ແມ່ນ. ຄວາມຫ່າງ ແຕ່ວ່າແມ່ເພິ່ນວ່າ 3 ແມັດ 3 ແມັດນີ້ມັນກະຊິກາຍຫ້ອງນ້ຳບໍ່ ກະບໍ່ຈັກງາມເນາະ. ແມັດປາຍຊ້ຳນະ. ໄດ້ຢູ່ 2 ແມັດ ປະມານ ແຕ່ຕົວນີ້ບໍ່? ແມ່ນ ແຕ່ຕົວນີ້ຫາຕົວນີ້ນະ 2 ແມັດເນາະ ປະມານນັ້ນແຫຼະ 2 ແມັດເນາະ. ສົ້ນທີ່ມາຊີ້ບໍ່? ແມ່ນໆ. ອໍ 2 ແມັດ ໃຫ້ມາປິດ ໄປທາງນັ້ນນະ ເອົາມາປິດຫ້ອງນ້ຳເລີຍບໍ່? ແມ່ນ ໃຫ້ຫຼັງຄາມັນຕົງກັນເລີຍນະ. ຊີ້ເລີຍ 2 ແມັດ 2 ແມັດ. ມານອກເຮືອນໄດ້ເດີ. ຮະ? ເພາະວ່າພີ່ເນາະ ອ້ອມເລີຍບໍ່? ເອົາວ່າຊັ້ນບໍ່ນ້ອງແທ້? ເອົາແບບນັ້ນບໍ່? ໄດ້ເບິດ. ເອົາເຫັນເນາະ. ໄດ້ເບິດ. ສະບາຍດີເດີບ່າວຈ່ອຍ. ສະບາຍດີ ສະບາຍດີ ສະບາຍດີ. ທາງນັ້ນກໍກ້ອງ ທາງນັ້ນກ້ອງຊີ້ໃສ່ກັນຢູ່. ຈະໄດ້ເຫັນເນາະ. ຢາກໃຫ້ຖ່າຍ ຈ່ອຍນະ ຈະຖ່າຍໝູ່ນະ. ຖ່າຍມື ແບບຖ່າຍເບື້ອງຫຼັງກັນເດ້. ນ້ອງຕຸກ ດີໃຈຢູ່ບໍ່ນີ້ນ້ອງແຕ? ນ້ອຍມາທາງນີ້ນະ. ເຢ້ ວ່າຊິ ຂ້ອຍຢ້ານໄດ້ເດັກນ້ອຍ. ເອີຍ ຢ້ານຫຍັງ? ແຈ້ງຂ່າວດີຍັງໄງ? ຊິປູກະໂລໃຫ້ເພິ່ນນີ້ແລ້ວ. ຊິປູກະໂລແຖວນີ້ເບິດເລີຍບໍ່? ນີ້ແລ້ວ. ແຕ່ວ່າໄດ້ບໍ່ລາວ ຮອບເລີຍ. ຮອບເຮືອນເລີຍບໍ່? ສະແດງວ່າບ່າວແອນນີ້ຊິບໍ່ໃຫ້ຫຍ້າມັນເກີດຂຶ້ນເລີຍບໍ່ແຖວນີ້ນະ? ບໍ່ ຢ້ານນ້ອງແຕເສຍຫຍ້າ ຢ້ານອັນນັ້ນ. ບໍ່ ບ່າວແອນ ເຫັນວ່າວາງກົກກ້ວຍກັບວຽນຊະຫັ້ນນະ. ບໍ່ ບໍ່ໄດ້ປົກເລີຍເດ້. ກ່ອນອື່ນນີ້ຊື້ສົ່ງມາໃຫ້ນ້ອງເດີ ສົ່ງກະຂາດໃນຕອນ ເອີ ລວດເລີຍເນາະ. ບໍ່ມີງົບໃນຈຳນວນນີ້ເດ້. ແມ່ນບໍ່? ບໍ່ໃສ່ສົ່ງກໍແລ້ວແຕ່. ໂອ້ຍ ບ່າວລາວກໍເວົ້າໄປ. ສົ່ງແຕ່ງ ສົ່ງແຕ່ງ ແຕ່ງ ບໍ່? ແມ່ນ. ສົ່ງລະບາຍ ຫາຍາກໄດ້ສົ່ງກິລາແຕ່ງນີ້. ສົ່ງເຢັນ. ມີແຕ່ວ່າໃຫ້ຄົນອື່ນຫາງົບຕົວນີ້. ເອົາແລ້ວ. ເຖິງຊິບໍ່ໃສ່ສົ່ງກະເຊື່ອ ຂ້ອຍກໍບໍ່ຊື້ໄດ້ ຂ້ອຍບໍ່ມີງົບ. ໃຫ້ນ້ອງບອຍຫາງົບຕົວນີ້. ແມ່ນ ນ້ອງບອຍຕົວນີ້ນະ. ກໍຄືບ່າວແອນກໍເຂົ້າໄປສັ່ງແລ້ວເມື່ອກີ້ນີ້ ທັງກະໂລ ແລ້ວກໍອາລູຊິງແດ່ ກັນສາດແດ່ ໂອ້ ລວມທັງຕະປູ ເຮົາເບິດໄປ 550 ບາດ. 500 ໜຶ່ງ. 5550 ບາດ. ໂອ້ ນຶກວ່າ 500. ຄືວ່າ 500 ເພິ່ນ. ບໍ່ ຄືວ່າ 550 ບາດ ວ່າຊັ້ນ. ລາວເອົາໂຕ 500 ນັ້ນໄປທາທາງໜ້າ. ອໍ ເອີ 5500 ເອົາໂຕ 5000 ນະ ເອົາໄວ້ທາງຫຼັງ. 50 ບາດ. ມັນຄືມີແຕ່ເລກ 5 ແທ້. ມີແຕ່ເລກ 5 ນຳໜ້າແທ້ເນາະ ພີ່ນ້ອງເອີຍ. ຊິບໍ່ອອກ 55 ຊະບໍ່ມື້ແລງນີ້? ບໍ່ແມ່ນ ຄືໃຈດີ. ຫຼັກສອງໄດ້ມື້ແລງ ຫຼັກສອງ. ຫຼັກສອງອີກລະ. ຫຼັກສອງອີກແລ້ວ. ແຕ່ວ່າເລື່ອງໄມ້ນີ້ເຮົາຍັງບໍ່ໄດ້ສັ່ງ. ເອົາແຫຼະ. ໄມ້ນີ້ໄລ່ເຫັນແລ້ວ 9 ເຊັນຄືເກົ່າ ແລ້ວ ກະໂລນີ້ ເສົາປູນຄືເກົ່າ. ຈັກແກັດບ່າວແອນ? 18. 18 ແກັດ ແກັດລະ ແກັດລະ 190. 190 ໂອ້ ແພງເຕີບພີ່ນ້ອງເອີຍເນາະ. 900. 10 ແກັດ 900 ແມ່ນບໍ່? ແກັດເທົ່າໃດເກາະ? 190 10 ແກັດ 900 ບໍ່ຈ່ອຍເວົ້າໄປ. ຕະຫຼົກແດ່ ຢ່າຊີຣຽສ. ໄລ່ແຕ່ປາຍມັນກະ 10 ແກັດກະ 1000 ແລ້ວ. ເອົາແລ້ວ. ແລ້ວ 900 1900 1900 ບໍ່? ຊິຈະລະແປກແລ້ວບໍ່? 1900. ແລ້ວກະໂຕ 18 ແກັດອີກຫັ້ນເດ້. 2000 ປາຍ. ລະດັບ 2 3000 3000 ປາຍເນາະ. ພຸ້ນແຫຼະ. ພຸ້ນແຫຼະ. ຄື ເອີ ເອົາແລ້ວ. ລົມພັດຊິປິວເລີຍ. ຢາກໄດ້ຫຍັງເດ້ນີ້. ຂອງນ້ອງແພດກັບບ່າວແອນໃຜຕື່ນກວ່າກັນເອົາ? ເຈົ້ານະພຸ່ງອອກ ເອີ ນັ້ນເດ້. ເອົາແລ້ວ. ຄືເລີ່ມເປັນເຮຍແລ້ວເດ້. ບໍ່ແລ້ວ ໄປຢູ່ ນີ້ນະ ນີ້ຍັງບໍ່ຖອກຢູ່ໃນກະເປົານະ. ໂອ້ ເບັງແຮງອີ່ຫຼີເນາະ. ເບັງແຮງອີ່ຫຼີ. ກົດອອກມາມື້ເຊົ້ານີ້ມັນມາດບໍ່ນີ້? ໂອ້ ຕຽມທະນາຄານກົດອອກມາງ່າຍໆ. ໂອ້ຍ ເພິ່ນບໍ່ຮັບເດ້ ເພິ່ນບໍ່ຮັບ. ຈະໂພດເກີນແລ້ວ. ຮະ? ດີເດ້. ເພິ່ນບໍ່ຮັບເຂົ້າ ຮັບແຕ່ອອກ. ຮັບແຕ່ອອກຢ່າງດຽວ. ເພາະເວັງໄດ໋ນີ້ນະ. ຄິດວ່າ 2 ແມັດກໍໜ້າຈະໂອເຄ. ເພາະເວັງບໍ່ແສນ. ບໍ່ແສນໄດ້ຊະ. ບໍ່ແສນລາວໄປທຳບຸນມື້ນີ້. ບຸນໃສ? ຄືວັດມະຫາໂຊກ ເອົາ ວັດທັນໃຈ ບໍ່ຜິດ. ຢາກໄປຢູ່ວັດທັນໃຈ. ໂອ້ ໄປພຸ້ນ ໄປກໍມີມັນບໍ່? ແມ່ນ ໄປກັບບ່າວຈິດ. ຫາຟັງເບິ່ງ ບາງເທື່ອຕອນແລງໆພຸ້ນແຫຼະ ເພິ່ນອາດຊິແວ່ຢູ່. ໂອ້ຍ ໄປນຳບໍ່? ໄປ. ປະມານສັກ 2 ມື້ 2 ມື້ເຄິ່ງ. ໄປເບິ່ງມື້ແລງ. ຈະຄູ່ໄປນຳເພິ່ນ. ຮະ? ຈະຄູ່ໄປນຳເພິ່ນ. ບໍ່ມີງົບ ບໍ່ມີງົບໄປທຳບຸນ. 2 ແມັດ. ບໍ່ມີງົບພີ່ນ້ອງເອີຍ ກໍເລີຍບໍ່ໄດ້ໄປ. ຕົວນີ້ກໍ 2 ແມັດ. ໄປດີນ້ອງບອຍ ກໍຊິງາມ ກໍເອົາກ້ອງ 3 ແມັດ. ກຳລັງເຫຼືອງ ໄດ້ນ້ອງສາວໄປຫຼໍ່. ນັ່ງກັບຜູ້ບ່າວຄິງນີ້. ໄປໆໆ ນັ່ງພີ້ເນາະ. ເຂົ້າກິນນ້ຳຊ້ຳປາແລ້ວບໍ່ນ້ອງກະແຕ? ເດືອດອີກແລ້ວ. ເດືອດເດ້ໃນໝໍ້ ນ້ຳກຳລັງເດືອດ. ນ້ຳກຳລັງເດືອດ ຄົນບົວໆຢູ່ຕິຫວາ. ແມ່ນ. ຕົວມາຕິບເຂົ້ານີ້ໄວ້ແນ່. ກຳລັງເດືອດເນາະນ້ອງແພດເນາະ ນ້ຳນີ້ກຳລັງເດືອດ. ຄົນມັນກໍຈະບໍ່ຕົກທີ່ນີ້ນະ. ເອີ ໄດ້ປານະ. ສະບາຍ. ມື້ນັ້ນເຫັນບໍ່ຕຽງເຂົ້າມາ ເພິ່ນເຂົ້າມາຫຍັງແຕ່ມາອັບເດດບໍ່ ມາຍິນດີນຳບໍ່? ແມ່ນ. ເອີ ມາຊິໄປເທື່ອນີ້ ກໍແຕ່ດົນແລ້ວບໍ່ໄດ້ເຫັນອ້າຍເພິ່ນເນາະ ເຈົ້າເນາະ. ຈື່ຢູ່ບໍ່ຄຳທີ່ວ່າອ້າຍເພິ່ນສອນ ສັ່ງສອນໄວ້? ຕົ້ມໃສ່ກະບວງ ເປັນແນວໃດ? ຈື່ຢູ່ເນາະ. ບໍ່ບອດບອກໃຫ້ຕົ້ມໃສ່ນ້ຳບວງແລ້ວອະ ດຽວຊິເຂົ້າໄວ້ນີ້ລະ. ອັນນີ້ບໍ່ ຕົ້ມໃສ່ບວງ. ໂອ້ ດີແລ້ວພີ່ນ້ອງ ເຂົ້າສ້າງແລ້ວນີ້. ເດືອດແລ້ວເນາະ ເດືອດແລ້ວ ເດືອດ ເດືອດຄືຕົ້ມນ້ຳ. ເອີ ຄືເນາະ ເນາະ. ຄືຫຍັງນ້ອງກະຕຸກ? ໄປ ໄປຊັກເຄື່ອງ ໄປຊັກເຄື່ອງ. ເອົາແລ້ວບາດນີ້ ໄວ້ເດີນະ ຈັກໜ້ອຍຝົນຊິຕົກນະ. ຝົນຊິຕົກອີ່ຫຼີຈັກມື້ເນາະ. ແມ່ນແລ້ວ. ເຮົາແປກ ແຕ່ໄປໃສ່ເບັດຢູ່ໃສນີ້ ເອົາເບັດມາ ແລ້ວ. ເຮົາດຸ ກວ່າປົກກະຕິບໍ່? ແມ່ນ. ປົກກະຕິຂີ້ຄ້ານບໍ່? ແຕ່ເກົ່າຂີ້ຄ້ານບໍ່ຊະ? ໃຜດຸນີ້? ບໍ່ ລະຫວ່າງນ້ອງຕຸກກັບນ້ອງແຕ ໃຜດຸນີ້? ອ້າວ ທາງນ້ອງດຸ ດຸເປັນຄົນລະແບບ. ອ້າວ ບໍ່ແລ້ວ ກໍຄົນລະແບບຫັ້ນແຫຼະ ດຸແບບ ເຮົານະດຸ ເຮົານະ ມື້ນີ້ດຸເຮັດວຽກ ເຮັດໜຶ້ງເຂົ້າໜຶ້ງນ້ຳ ເຮົາເພິ່ນເອົາຫຼານ ມື້ນີ້ເອົາ ເອີ ອັນນີ້ດຸເອົາຫຼານ. ປັນຕຳແໜ່ງກັນເດ້. ເອີ ແບ່ງໜ້າທີ່ກັນວ່າຫຍັງກັນເນາະ. ເຮົາບໍ່ດຸນອນ ອ້າວ ອ້າວ ເອີ ເຮົາເດັດບໍ່ຫົວ ຫຍອກກັນເນາະ ບໍ່ໄດ້ເວົ້າກໍບໍ່ໄດ້ຫົວ. ແມ່ນ ຢູ່ກໍແມ່ນວ່າ ຮະ ບໍ່ດຸ ດຸໄປນອນ ອ້າວ ກາງຄືນແມ່ນວ່າເຈົ້າອະບໍ່ໄດ້ນອນນີ້ ກາງຄືນເຈົ້າກໍໄປນອນຄືກັນ. ເອີ ເຮົາກໍດຸຄືກັນໄດ໋. ດຸບໍ່? ດຸບໍ່ໄດ້ນອນຕິ? ດຸນອນ. ເອີ ເອີ ດຽວວ່າດຸບໍ່ໄດ້ນອນ ບໍ່ວ່າຕິ ເຮັດຫຍັງແນວນີ້ກັນ ຊິຖາມໂລດເດ້ ຄັນວ່າບໍ່ໄດ້ນອນ. ນອນແລ້ວເນາະນ້ອງແຕ ໃຜຊິບໍ່ນອນຈັກເທື່ອ. ເອົາເວລາ ເວລາແລ້ວກໍນອນເນາະ. 10 ໂມງນອນກາງຄືນ ເພາະວ່າເອົາຢາໃຫ້ຫຼານກິນເດ້. ຮ້ອນບໍ່? ເປັນຈັ່ງໃດຄົນນ້ອຍເພິ່ນໄປຫາແພດຫາໝໍວານນີ້? ເປັນໄຂ້ ໄຂ້ແນ່ລະບໍ່? ໄຂ້ແລ້ວ ເອົາຢາໃຫ້ກິນຕອນບ່າຍໆ ແລ້ວກໍໃຫ້ກິນອີກ. ວ່າແມ່ນ ງົມເບິ່ງແມ່ນໂຕເພິ່ນຍັງຮ້ອນ. ເພິ່ນວ່າແນວໃດ? ປ້ອນແຫຼະຫຼານເຂົາ. ກໍແລ້ວແມ່ເພິ່ນປ້ອນມື້ເຊົ້າ. ກິນຫຼາຍເຕີບຢູ່ບໍ່? ຈັກແລ້ວ. ອ້າວ ແມ່ເພິ່ນປ້ອນເດ້. ເອີ ປ້ອນຫຼາຍ ເຈົ້າເຄີຍປ້ອນຢູ່ບໍ່? ເນາະ ເພາະວ່າເພິ່ນອາດຊິກິນເຂົ້ານີ້ເນາະ. ລອງປ້ອນໄດ້ ບັດໄດ້ຂອງໂຕເອງ ມັນຊິປ້ອນບໍ່ເປັນເດ້. ໂອ້ຍ ນ້ອງແຕ່ລະຄົນມີແຕ່ເຮົານີ້. ອັນເລີ ນັບແຕ່ສາມຄົນຂຶ້ນໄປ ມີແຕ່ເຮົານີ້ລ້ຽງ. ມີແຕ່ນ້ອງແຕລ້ຽງ. ແມ່ນແລ້ວ ນ້ອງເປັນໃຫຍ່ ນ້ອງແຕເກັ່ງ. ຕອນນີ້ກໍເນາະ ລ້ຽງຫຼານນຳ. ລ້ຽງນ້ອງບໍ່ໄດ້ຄືລ້ຽງລູກເຈົ້າຂອງໃດເນາະ. ອັນນີ້ ນັ້ນ ໃສວ່າຊິໄປຊັກເຄື່ອງນ້ອງຕຸກ? ຄືວ່າຈັກຊິຫຍັງຢູ່ຕິ? ນັ່ງໄປນັ່ງມາກໍລໍເດ້ຕິ. ນ້ອງຕຸກ ເບິດວຽກເຮັດແລ້ວກໍເມື່ອຍ. ເອົາແລ້ວ ເອົາບໍ່ ຊິໃສ່ວຽກໃຫ້. ເອົາແລ້ວ ນ້ອງແຕຊິໃສ່ວຽກບາດນີ້. ບໍ່ຕຸກ. ອ້າວ ວຽກຫຍັງ? ຢາກເຮັດວຽກບໍ່? ເສຍຫຍ້າໄປ ເອົາເລີຍ ຢາກເສຍ ເອົາເລີຍກ່ອນ. ເອົາດອກ ເດັດໄປໃຫ້ລາວເສຍຫຍ້າເນາະ ເດັດປ່ຽງໆ. ນ້ອງແຕເດືອດໃສ່ນ້ອງຕຸກແລ້ວແບບນີ້ ໃສ່ເສຍຫຍ້າ ເສຍຫຍ້າຕອນແດດ. ເດັດປ່ຽງໆເນາະ. ບໍ່ໄຫວດອກຂ້ອຍ. ນີ້ແນ່ ເອົ້າ ຕ່າງຄົນນັ້ນກໍເດືອດອີກລະ. ເດືອດໃສ່ກັນແລ້ວນະບໍ່? ເບິ່ງກ່ອນ. ແນວເດືອດເນາະ. ບໍ່ ນ້ຳເບິດບໍ່ຈັກບໍ່? ເງືອດນ້ອງຕຸກອີກແລ້ວ. ຊ່າງທາງນັ້ນຫິວນ້ຳເດືອດໃສ່ກັນພີ່ນ້ອງເອີຍ. ໃຫ້ທຸກຄືນແຕ່ ບໍ່ຈັກເດີອັນນີ້ ເດືອດ. ຈັກ ກໍນ້ອງຕຸກ ຕອນຄືນເປັນຫຍັງຄືວ່າໄດ້ໃຫ້ຢູ່ຄືນ? ກາງເວັນຄືບໍ່ໃຫ້? ກາງເວັນຄືບໍ່ໃຫ້? ເອົາແລ້ວ ນ້ອງຕີເດືອດ ນ້ອງຕີ ອາຍຄົນຕອນເວັນນະ. ກາງຄືນບໍ່ອາຍຕິ? ເດືອດບໍ່ໄດ້ຕິ. ມື້ນັ້ນຕຳໃຈບໍ່ມື້ນັ້ນນະ? ໃຫ້ເນາະ ຕຳໄປແລ້ວ. ແບບລຸງໝໍແລ້ວລາວກໍໄດ້ຕຳໃຈ. ອໍ ນີ້ນ້ຳເທົ່າໃດ 10 ພັນໂລດນີ້. ສົງໄສນ້ອງແຕເວົ້າຫຍັງຕາມໃຈລາວ. ມັນກໍໄລ່ເອົາຕິນະ ຜູ້ ຜູ້ນະເອົາລູກກະ ນີ້ບໍ່ໄດ້ໃຫ້ເລີຍຢູ່ນະ. ເອົາຫຼານເນາະ ແຕ່ນ້ອງແຕລ້ຽງຄູ່ເດ້ຈັກໜ້ອຍນີ້. ເອົາຫຼານໄວ້ກ່ອນ ເພື່ອວ່າເອົາລູກເດ້ ລ້ຽງຄູ່ເລີຍເຈົ້າຈັກໜ້ອຍ. ລູກເຈົ້າອີກເດ້. ຄົນນີ້ກໍໃຫຍ່ແລ້ວ ຄົນນີ້ກໍພໍດີ ບໍ່ໃຫຍ່ປານໃດ 6 ປີ. ແມ່ນ ເອີ ກັນເນາະ. ຮອດແລ້ວເນາະ ແລ້ວ ປີປາຍ. ປີ ປີກວ່າໆນັ້ນນະ. ອັນນີ້ຮອດແລ້ວບໍ່ 2 ເດືອນ? ນ້ອງແຕຍັງບໍ່ໄດ້ຮອດວ່າ 2 ເດືອນ ຄືວ່າ ປີປາຍ. ເອີຍເນາະ ຢູ່ໃນທ້ອງ 9 ເດືອນເນາະ. ແມ່ນ 9 ເດືອນ. ໂອ້ ຫຼາຍແລ້ວ ບໍ່ໄດ້ຮອດ 9 ເລີຍ. ມື້ນີ້ວ່າ 4 ເດືອນ 8 ເດືອນບໍ່? 8 ເດືອນປາຍບໍ່? ບາງຄົນກໍ 8 ເດືອນປາຍເນາະ ບາງຄົນກໍ 9 ເດືອນ. ບໍ່ແມ່ນ ກໍ 8 ເດືອນ 9 ເດືອນ. 10 ເດືອນເດ້. ບ້າ ນັ້ນຍ່າຢູ່ບ້ານເລີຍ ຄືແບບ ຕຸກມາກິນນົມແມ່. ກິນນົມແລ້ວ. ເອີ. ເอ๊ະ. ເຕະໄປ. ຫາຫຍັງນັ້ນນະ? ເຮົາຫາ ຊິວ່າໃຫ້ຫຼານນ້ອຍ. ຕົກບຸກຮຽບຮ້ອຍ. ຕົກບຸກຮຽບຮ້ອຍ. ປຸຍລາກມະມ່ວງ. ມັນຢາກນົມແຕ່ມັນລູກກິນ ມັນຄືກິນເຂົ້າ. ຫິວເຂົ້າ. ຄົນກິນເຂົ້າບໍ່ອີ່ມມັນກໍຮ້ອງໄຫ້ເນາະ. ຕ້ອງໃຫ້ກິນເຂົ້າອີ່ມເດ້. ກິນເຂົ້າອີ່ມນະ ມັນຈັ່ງບໍ່ໄຫ້. ບໍ່ຢາກໃຫ້ກິນຫຼາຍປານໃດ. ແມ່ນໆ ແຕ່ຖືກແລ້ວ ເພາະວ່າຫາຊິປ້ອນເພິ່ນເນາະ. ແມ່ນ 6 ເດືອນຜູ້ເຂົາໃຫ້ກິນ. ກິນພໍສ່ຳໃດສ່ຳໜຶ່ງ ແລ້ວກິນນົມແມ່ໄປນຳຫັ້ນນະ ພີ່ນ້ອງເອີຍ. ແຕ່ວ່ານີ້ໃນການນ້ອງທີ່ເພິ່ນໄຫ້ນີ້ ເພິ່ນບໍ່ສະບາຍ. ເພິ່ນບໍ່ສະບາຍ. ເຮົາກໍຕ້ອງເອົາໃຈເພິ່ນແດ່ຈັກໜ້ອຍ. ກະວ່ານັ້ນກໍໃຫ້ເພິ່ນກິນຢາກິນຫຍັງຕາມ ບໍ່ນ້ອຍ ແພດເພິ່ນແນະນຳຫັ້ນລະ. 11 ແລ້ວ ເອົາຢາມາໃຫ້ລູກກິນ. ກິນຖືກກິນຢານະ ຕາມເວລາໝໍນັດເນາະ ພີ່ນ້ອງເອີຍ. ແມ່ນ ຕ້ອງໃຫ້ກິນ 11. ໄປເອົາມາຫາທາງເຮືອນນ້ຳໂອກ່ອນ ພີ່ນ້ອງເອີຍ. ປ້າໂຕ. ແມ່ນບໍ່? ເອົາບໍ່ໄດ້ຕົວນີ້ເນາະ. ໃຫ້ຕອກກັບມາເລີຍເນາະ. ທະຍອຍເອົາມາເທື່ອເລັກເທື່ອນ້ອຍນະ. ໂອ້ ສີຍັງຕ້ອງຢູ່ບັດນີ້ເນາະ ງາມອີ່ຫຼີ. ຄືຝາຕັ້ງເລີຍ. ຮຽບຮ້ອຍເບິດລະ ມາສອງສາມສີ່ ອ້າວ ພີ່ນ້ອງເອີຍ ໂຕ ຖືວ່າເປັນຮູບເປັນຮ່າງຂຶ້ນແລ້ວບັດນີ້ ພີ່ນ້ອງເອີຍເນາະ. ສີງາມອ່ອງຕ້ອງເນາະ ເພິ່ນກໍໄດ້ທາສອກທາສີໄວ້ຮຽບຮ້ອຍແລ້ວ ພີ່ນ້ອງເອີຍເນາະ. ທັນບໍ່ ຫຼືບໍ່ທັນ? ໄປຊະພີ່ນ້ອງເນາະ ສຳລັບນີ້ກໍຊິໄດ້ຂໍຈົບຄລິບຊະກ່ອນພີ່ນ້ອງເອີຍເນາະ. ຜິດພາດປະການໃດຂໍໂທດຂໍອະໄພເນາະ ລຳລາພາຈາກໄປກ່ອນແລ້ວເນາະ. ຢູ່ດີມີແຮງເບິດສູ່ຄູ່ສູ່ຄົນນະພີ່ນ້ອງເດີເນາະ. ສຳບາຍດີພີ່ນ້ອງເອີຍ ສຳບາຍດີ.